दिने जड़े राजा जानिबाकु पाइले तांको राज्य जड़े एमिति हतभागा मनीषटीए अच्छी जार मुह को चाहिए से दिन खाद्य मिलेनी। यह परीक्षा करने राजा से हतभागा मनीष सह जंगल को शिकार पाई गले। दिन जाक शिकार मिलला नहीं एवं जंगल फेरबाकू एते डेरी हो गला कि से दिन राजांकर संज पर्यंत संपूर्ण उपास रे दिनटी कटिगला। राजा रागरे से ही मनीष को तत्क्षणात मृत्युदंड शुणाइले। हतभागा मनीषटी को जेबे फांसी दिया जाउथाय सी राजा को चाहि कहिला, हे मणिमा मते आपण क्षमा करिदिबे, मो पई आपण को दिनटी अशुभरे कटिला। राजा कहिली, मते क्षमा मागी राहीर आशा रख नाही, तो पई मृत्यु ही उचित दंड। हतभागा मनीषटी गंभीर स्वर कहवाक लगिला, आहे मणिमा आपण मो मुह देखिले बोली आपण को गोटे दिन उपास रे काटिबाक पड़िला, आ मु आपण को मुह देखिली बोली मते मृत्युर दंड मिलिला। कहंतु मणिमा दुर्भाग्य आपणकर ना मोर, आपण हतभाग ना मु हतभाग। राजा यहाको सुनी तांकर जने संथंकर कविताटीए मने पड़ीगला। खराब खोजी गली दुनिया को भल जड़े न मिलले कही, निज मन को झांकी की जानिली मोठू बेसी खराब यही संसार रे कही नहीं। बंधु आखि ताहा देखे जहा मन देखिबाकू चाहे। मन को विवेक चश्मा पिंधे देख, देखिब दुनिया रे समस्ते सुंदर एवं भल लागिबे। प्रेम हेबार थिला होई गला, स्वप्न थिला भांगी गला, मन पागल थिला होश आसीगला। समय खराब थिला प्रेम होई जाइथिला, प्रेम थिला रुसी गला मनी बारी सबु लुटी गला। चुप थिली सी कहूथिला, मु अल्प कहिछि कि नाही, सी दूरी गला। प्रेम अतुट थिला सेथि पई बोधे भांगी गला। किछि कथा थिला बास कथारे रही गला। प्रेम थिला तेणु सबु हजि गला। हाँ आज्ञा, प्रेम भारी ओजनिया जिनिस। हृदय रे रहिला बेली प्रेम एते होई जाए, हृदय कबाट ताकू बंदी करी दिए। हेले निरीह हृदय को यह जना नहीं किछि भी केही जीवा को पण करि नेब। सी केवल कबाट नुहे पूरा हृदय घर को भांगी की चली जीव। हृदय को आउ कहा प्रेम रे भांगिबा अपेक्षा निज गोल पाई निज स्वप्न पाई बारंबार चेष्टा करी करी बारंबार हारी हारी बारंबार हृदय भांगिबा पुणी बारंबार हृदय को मनई पुणी थरे चेष्टा करिबा। से पर्यंत चेष्टा करिबा जेउ पर्यंत गोल अचीव न करिछ। हृदय तुमर ताकू अन्य पाई काहे कष्ट देउछ। प्रेम रे हारी की निजको बेकार कर नाही, निज एम पाई लड़ी की स्वप्न को साकार कर। हेबार अछि जदि प्रेम रे पागल न होई जंगल राजा लायन द किंग भली हुआ। लायन टाइगर भली स्पीड दौड़ी पारे नाही, लायन टाइगर भली गछ चढ़ी पारे नाही। एमिति अन्य किछि अछि जहा लायन को टाइगर रो बराबर हेबाकू दिए नाही। तथापि ता पाखरे किछि एमिति स्पेशल गुण अछि जहा जंगल ताकू राजार उपाधि दिए। लायन पाई गोटे फेमस क्वेट अछि, फोकस इज द की ऑफ सक्सेस। सिंह जेबे शिकार करे सी केबे बाघ भली डायरेक्ट आक्रमण करे नाही, शिकार को ध्यानर सह देखे। ताकू जेबे ठीक अनुभव हुए सी चारोटी पंझा सह तार शिकार को झांपी थाए। जेमिति शिकार पाखरे मुकुलिबार किछि बाट नथिबो एपरी परिस्थिति से तैयारी करि दिए। यार सीधा अर्थ एबे तुमे जहा हेबाकू स्वप्न देखुछ आखि सापनारी बास ताकू ही रख। मन जदि टिके भी हलचल हुई तेबे स्वप्न भी सेतिकी दूरी जीव। आजिकाली जेपरी ऑनलाइन रे किछि शिखिबाकू मोबाइल रे यूट्यूब खोलुचे, किंतु केते बेले जे इंस्टा फेसबुक भली आप को 30 मिनिट स्क्रोल करि देउचे ताहा जणा भी पड़ुनी। मन को स्थिर शांत एवं एकाग्रशील करबाक पड़िबो। जेमिति लव, सोशल मीडिया, ऑनलाइन गेम भली जिनिस
ମନକୁ ଅସ୍ଥିର କରିପାରିବ ନାହିଁ। ସିଂହ କେବେ ହାରିକି ଥକି ଯାଏ ନାହିଁ, ବାରମ୍ବାର ଚେଷ୍ଟାକୁ ଜାରି ରଖିଥାଏ। ଯେଉଁ ପର୍ଯ୍ୟନ୍ତ ସିଏ ତାର ଶିକାରକୁ ଧୂଳି ନ ଚଟେଇଛି ସିଏ ହାର ମାନେ ନାହିଁ। ତୁମକୁ ବି ସିଂହ ଭଳି ସାହସର ସହ ଚେଷ୍ଟା ଜାରି ରଖିବାକୁ ହେବ। ତୁମେ ହାରିବ ନାହିଁ। ତୁମେ ହାରିବା ପାଇଁ ଜନ୍ମ ହେଇନ। ତୁମେ ନିଶ୍ଚୟ ଜିତିବ। ଏହାର ବିଶ୍ୱାସ ତୁମ ନିଜ ଉପରେ ଥିବା ଦରକାର। ପିମ୍ପୁଡ଼ିମାନେ ଗୋଟିଏ ଚିନି ଦାନା ଦେଖି ଲାଇନ୍ ଲଗାଇ ଶହ ଶହ ପିମ୍ପୁଡ଼ି ଏକାଠି ହୋଇଯାନ୍ତି। ଯେତେବେଳେ କି ସମସ୍ତଙ୍କ ପାଇଁ ଖାଦ୍ୟ ଯଥେଷ୍ଟ ହୁଏ ନାହିଁ, ମେଣ୍ଢା ବି ଏକୁଟିଆ ଯାଏନି। ଗଲାବେଳେ ତା ପଛରେ ଅନେକ ମେଣ୍ଢା ଦଳ ହୋଇ ଚାଲନ୍ତି। ପଛରେ ଯାଉଥିବା ମେଣ୍ଢାକୁ ଜଣା ବି ନଥାଏ କି ସାମ୍ନା ମେଣ୍ଢା ତାକୁ ଠିକ୍ ବାଟରେ ନେଉଛି କି ନାହିଁ। କିନ୍ତୁ ସିଂହ ଏକୁଟିଆ ଚାଲେ। ସେଥିପାଇଁ ତ ତାକୁ ଦ କିଙ୍ଗ ଅଫ୍ ଜଙ୍ଗଲ କୁହାଯାଏ। ତୁମକୁ ସେହିପରି କାହାକୁ ଅନୁସରଣ ନ କରି ନିଜ ରାସ୍ତା ନିଜେ ତିଆରି କରିବାକୁ ପଡ଼ିବ। କିଛି ପ୍ରୋବ୍ଲେମରେ ଅଛ, ତେବେ ଅନ୍ୟକୁ ପଚାର, କିନ୍ତୁ ଅନ୍ୟର କଥାକୁ ଶେଷ କଥା ଭାବ ନାହିଁ। ସମସ୍ତଙ୍କର ଶୁଣ, କିନ୍ତୁ କର କେବଳ ନିଜର। କାହା କଥାକୁ ଅନ୍ଧ ଭଳି ବିଶ୍ୱାସ ନ କରି ଭଲସେ ମନରେ ତାକୁ ତର୍ଜମା କର। ଯଦି ଠିକ୍ ଲାଗେ ତେବେ ହିଁ ଆଗକୁ ବଢ଼। ଯେଉଁଠିକି ଯିବ, କ'ଣ କରିବ, କେମିତି କରିବ, ଏସବୁ ଅନ୍ୟଠାରୁ ପ୍ରେରଣା ନେଇପାରିବ। କିନ୍ତୁ କାହାର ସମ୍ପୂର୍ଣ୍ଣ କଥାକୁ ମାନି ନେଇ ତୁମ ଜୀବନର ପଘା ଅନ୍ୟ ହାତରେ ଦିଅ ନାହିଁ। ସିଂହ ବାଘ ଭଳି ସ୍ପିଡ୍ ଦୌଡ଼ି ପାରେ ନାହିଁ, କି ବାଘ ଭଳି ଆକ୍ରମଣ ମଧ୍ୟ କରିପାରେ ନାହିଁ। ସିଂହ ପାଖରେ ଏମିତି କିଛି ବହୁତ ଖାସ୍ ଗୁଣ ନାହିଁ ଯାହା ଅନ୍ୟ ପଶୁ ପାଖରେ ନଥିବ। ତଥାପି ସିଂହ ଅନ୍ୟ ସବୁ ପଶୁମାନଙ୍କ ଠାରୁ ଭିନ୍ନ। କାହିଁକି ଜାଣିଛନ୍ତି? ତାର ଆଟିଚ୍ୟୁଡ୍ ପାଇଁ, ତାର ପର୍ସନାଲିଟିକୁ ସୁଟ୍ କଲା ଭଳି ଆଟିଚ୍ୟୁଡ୍ ପାଇଁ। ଆଟିଚ୍ୟୁଡ୍ର ଅର୍ଥ ରୁବାବ ଛାଡ଼ିବା ନୁହେଁ, ସଭିଙ୍କ ଆଗରେ ନିଜକୁ ବଡ଼ ଦେଖେଇ ଅନ୍ୟକୁ ଛୋଟ ଦେଖେଇବା ନୁହେଁ। ଆଟିଚ୍ୟୁଡ୍ର ସିମ୍ପଲ ଅର୍ଥ ନିଜର ଏପରି ଛବି ତିଆରି କର, ସାମ୍ନା ଲୋକ କିଛି ବେକାର କହିବା ଆଗରୁ ଅନ୍ତତଃ ଥରେ ନିଶ୍ଚୟ ଭାବିବ। ସଫା ଏବଂ ତୁମକୁ କମ୍ଫର୍ଟ ଦେଲା ଭଳି ଡ୍ରେସ୍ ପରିଧାନ କର। ନିଜକୁ ଲୁକ୍ ୱାଇଜ୍ ଟିକେ ସ୍ପେଶିଆଲ କର। କଥାବାର୍ତ୍ତା ଚାଲିଚଳନରେ ନିଜକୁ ଟିକେ ଅଲଗା ଛବିଟିଏ ଦିଅ। ଏମିତି ଏକ ଛବି ଯେମିତି ହଜାର ଲୋକଙ୍କ ଭିଡ଼ରେ ବି ତୁମେ ବାଛି ହୋଇଯିବ। ସଫଳତା ଏକ ଭିନ୍ନ ପରିଚୟ ଦିଏ ନାହିଁ, ସମାଜରେ ପ୍ରତିଷ୍ଠା ମଧ୍ୟ ଦେଇଥାଏ। ଯାହାକୁ ପଇସା ଦେଇ ମଧ୍ୟ କିଣି ହୁଏ ନାହିଁ। ଯାହାକୁ ଭଲ ପାଉଛ, କମ୍ ସେ କମ୍ ତାଙ୍କ ପାଇଁ ତୁମକୁ ପରିବର୍ତ୍ତନ ହେବାକୁ ପଡ଼ିବ। ସିଂହ ଭଳି ସାହସ ଦେଖେଇ ନିଜକୁ ସଫଳତା ଦେବା ସହ ତାଙ୍କୁ ମଧ୍ୟ ଏକ ସୁନ୍ଦର ଏବଂ ଗର୍ବର ଜୀବନ ଦେଇପାରିବ ଯାହାକୁ ତୁମେ ଭଲ ପାଉଛ। କାହା ପଛରେ ଭଲ ପାଉଛ ବୋଲି କହି କିମ୍ବା ମିଛ ପ୍ରଶଂସା କରିକି ଦେଖ, ସିଏ ବି ତୁମକୁ ପସନ୍ଦ କରିବାକୁ ଲାଗିବ। କିନ୍ତୁ ପୁଣି ସେତେବେଳେ ଦୂରେଇ ଯିବ ଯେବେ ତାକୁ ତୁମେ ଦୁର୍ବଳତା ବନେଇ ନେଇଥିବ। ଆର୍ଥିକ ଅବସ୍ଥା ହିଁ ସେହିପରି ଏକ ପରିସ୍ଥିତି ଯାହା ବହୁତ ବର୍ଷର ସମ୍ପର୍କକୁ ଗୋଟିଏ କ୍ଷଣରେ ତୁଟେଇ ଦିଏ। ନିଜକୁ ଯୋଗ୍ୟର ବନାଅ। ପ୍ରେମ କରିବା କିଛି ଖରାପ କଥା ନୁହେଁ, କିନ୍ତୁ ପ୍ରେମ ପାଇଁ ବର୍ତ୍ତମାନକୁ ଖରାପ କରିଦେବା ନିଶ୍ଚୟ ସମ୍ପୂର୍ଣ୍ଣ ଭବିଷ୍ୟତ ପାଇଁ ଖରାପ। ଯାହା ଏବେ ହୁଏତ ଜଣାପଡ଼ୁନଥିବ, କିନ୍ତୁ ସମୟ ଆସିବ ଯେବେ ଅତୀତର ପ୍ରତ୍ୟେକଟି ପୃଷ୍ଠା ତୁମକୁ କଷ୍ଟ ଦେବାକୁ ଲାଗିବ। ସେଥିପାଇଁ ଯଦି ତୁମ ଜୀବନ ଗୋଟିଏ ପୁସ୍ତକ ହୁଏ, ତେବେ ପ୍ରେମକୁ କେବଳ ଗୋଟିଏ ଚ୍ୟାପ୍ଟରରେ ସୀମିତ ରଖ। ପ୍ରେମକୁ ସମ୍ପୂର୍ଣ୍ଣ ଜୀବନ କରିଦିଅ ନାହିଁ, କାରଣ ପ୍ରେମରେ ପେଟ ପୁରେ ନାହିଁ କି ସମାଜରେ ଇଜ୍ଜତ ମିଳେ ନାହିଁ। ସଚେଷ୍ଟା ଏବଂ ନିଷ୍ଠାର ସହ ପରିଶ୍ରମ କରି ନିଜର ଛବି ଏପରି ବନେଇ ନିଅ ଯେମିତି ତୁମେ ଯାହାକୁ ବି ଭଲ ପାଉଛ ସିଏ ତୁମ କଥା 24 ଘଣ୍ଟା ଭାବିବ। ତୁମେ ନିଜ ସମୟକୁ ମୂଲ୍ୟବାନ କରିଦିଅ। ଦେଖିବ ସମସ୍ତେ ତୁମର ମୂଲ୍ୟ ବୁଝିପାରିବେ। ବନ୍ଧୁ, ଯଦି ଏ ପର୍ଯ୍ୟନ୍ତ ଦେଖିଲଣି, ତେବେ ଭିଡ଼ିଓ ଭଲ ଲାଗୁ କିମ୍ବା ଖରାପ, ମନକୁ ନିଶ୍ଚୟ ଛୁଇଁଥିବ। ଆଶା ଏହାକୁ ଅନ୍ୟମାନଙ୍କ ସହ ସେୟାର ନିଶ୍ଚୟ କରିବେ। କମେଣ୍ଟରେ କେଉଁ ଜିଲ୍ଲାରୁ ଏବଂ କିପରି ଲାଗିଲା ନିଶ୍ଚୟ କୁହନ୍ତୁ। ସବସ୍କ୍ରାଇବ କରିଦିଅନ୍ତୁ। ଜୟ ଶ୍ରୀ ଜଗନ୍ନାଥ, ଜୟ ଶ୍ରୀ କୃଷ୍ଣ।
ଧନ୍ୟବାଦ।